ຜ່ານເກນການສ້າງລາຍໄດ້ທາງເຟສບຸກໝົດແລ້ວ, ແຕ່ວ່າເຟສບຸກຍັງບໍ່ທັນສົ່ງເຄື່ອງມືການຕັ້ງຄ່າມາໃຫ້ຈັກເທື່ອ, ຄວນເຮັດແບບໃດ? ລອງເຮັດວິທີນີ້ເບິ່ງເດີທຸກຄົນເດີ. ໜຶ່ງ ໄລຟ໌ສົດ. ການໄລຟ໌ສົດຊ່ວຍຢືນຢັນຕົວຕົນວ່າມີຕົວຕົນຈິງ, ໄມ່ໃຊ່ບອດ ແລະ ຊ່ວຍກະຕຸ້ນໃຫ້ລະບົບສົ່ງເຄື່ອງມືມາໃຫ້ເລັວຂຶ້ນ. ສອງ ລົບຄລິບທີ່ສ່ຽງຕໍ່ລິຂະສິດ. ຄລິບໄຫນທີ່ມີເພງຕິດລິຂະສິດ ຫຼື ດູດມາຈາກຕິກຕັອກ ຫຼື ແພລດຟອມອື່ນໆ ໃຫ້ລົບອອກກ່ອນ. ສາມ ໂພສຢ່າງຕໍ່ເນື່ອງ, ຮັກສາຄວາມເຄື່ອນໄຫວໄວ້ຢ່າງນ້ອຍວັນລະໜຶ່ງຫາສອງໂພສ ເພື່ອໃຫ້ລະບົບເຫັນວ່າບັນຊີຂອງຄຸນຍັງແອັກທີບຢູ່. ຖ້າແມ່ນຜູ້ໃດຜ່ານການສ້າງລາຍໄດ້ແລ້ວ, ແຕ່ວ່າເຟສບຸກຍັງບໍ່ທັນສົ່ງເຄື່ອງມືມາໃຫ້ຈັກເທື່ອ, ລອງເຮັດສາມວິທີນີ້ເບິ່ງເດີທຸກຄົນເດີ. ລອງເຮັດວິທີນີ້ເບິ່ງ, ບາງທີມັນໄດ້ຫັ້ນນະ. ກົດຕິດຕາມໄວ້ເດີທຸກຄົນເດີ. ເອົາ ສູ້ໆ.